ཡེ་ཇུ་དེ་ནས་རྗེ་བཙུན་མི་ལ་རས་པའི་རྣམ་ཐར་གསན་མཁན་ལྷན་རྒྱས་ཚང་མ་བཀྲ་ཤིས་བདེ་ལེགས། ཚང་མ་ཁམས་བཟང་བཞུགས་ཡོད་པའི་རེ་བ་ཡོད། དེ་ནས་ད་དེ་རིང་ངས་ཉེ་ཞ་ཞུ་བ་ཅིག་ཡོད། ད་ཉེ་ཞ་ཡི་རྣམ་ཐར་ཉན་མཁན་སུ་ཡིན་ན་ཡང་དེ་ནས་ཉེ་ཞ་ཡང་ཡི་རྣམ་ཐར་དང་འབྲེལ་བའི་དྲི་བ་ཡིན་འགྲོ། དེ་མ་ན་ཡང་གཞན་མ་ཆོས་སི་སྐོར་དྲི་བ་དེ་ཚོ་ཡོད་ན། ད་དམིགས་བསལ་དུ་ད་ཡི་རྣམ་ཐར་སྐོར་དྲི་བ་ཡོད་ན། དེ་ནི་ཉེ་ཞའི་ཨིན་སི་ཊ་གྷ་རམ་ཞིག་ཡོད་ཀྱག་པོ་ད། དེ་ཟེར་མིང་ཙོགས་ག་ནོ་ཡིན་ན་ཡུ་ཊུབ་ཡིན་ན་དེ་ལ་དྭགས་ Ladakhi Buddhist Teaching ཟེར་ཏེ་ཨིན་སི་ཊ་གྷ་རམ་དེ་ན་ཡོད་ཀྱག། དེ་ནི་ཅི་དང་ནི་ཡི་སི་ལིང་ཡི་ཌིས་ཀྲིབ་ཤན་ཡུ་ཊུབ་ཌིས་ཀྲིབ་ཤན་ན་ངས་བོར་ཡིན། དེ་ནི་ཉེ་ཞ་དེ་ག་ཀི་ལིག་བཅོས་ཏེ་དེ་ནི། ཨིན་སི་ཊ་གྷ་རམ་ལ་སྐྱོད་དེ། འོ་དེ་ནས་ཉེ་ཞ་དེ་ག་ངག་ཐོག་ནས་དྲི་བ་སལ་ལ་མཛད། ད་ཅི་ཞུ་ན་རྗེ་བཙུན་མི་ལ་རས་པའི་རྣམ་ཐར་བོ། ད་ངས་བཤད་མཁན་བཅོས་ཏེ་ནོག་པ་ཡིན་ན་ཡང་ང་བཤད་བཟོ་བདེ་མོ་ཞིག་མ་ཤེས་པ་སང་དེ་ནས་ཉེ་ཞ་ཁ་ཅིག་ཧ་གོ་ཁ་ཅིག་ཧ་མི་གོ་ཐེ་ཚོམ་དོགས་པ་མང་པོ་ཡོད་འགྲོ་བསམ་མ་རག། འོ་ད་ཁོ་དེ་ཐེ་ཚོམ་དོགས་པ་ཏན་ཏན་ལ་ཡོད་འགྲོ་ཅི་ཟེར་ན་ངས་བཤད་སྟངས་བོ་རྒྱལ་ལ་ཞིག་མ་ཤེས་པ་སང་། ད་ཁོ་ང་ཏང་པདྨ་ཤྲཱི་ང་ཏང་དངོས་གྲུབ་རྣམ་རྒྱལ་ཙོགས་མཁས་པ་བཤད་སྟངས་མེད་དེ་ན་དེ་སོང་པ་སང་། འོ་ད་དེ་ཚོའི་ཁོང་ཚོ་དེ་ནི་བཤད་སྟངས་མཁས་པ་ནི་ད་མ་ནི་ཧ་གོ་མི་གོ་དེ་ཚོ་མི་ལོག་པ་ཡིན་ན་ཡང་ད་བཤད་སྟངས་དུ་མཁས་པ་མེད་པ་སང་། དེ་ནི་ངེད་ཀྱིས་ཡང་ཧ་མ་གོ་མི་གོ་ཅེས་ཐེ་ཚོམ། འོ་དེ་ཚོ་ཡོད་འགྲོ་བསམ་མ་རག། དེ་སོང་པ་སང་ངེད་ཀྱིས་དེ་ནི་དེ་ཚོ་གི་ཡང་། རྗེ་བཙུན་མི་ལ་རས་པའི་རྣམ་ཐར། འོ་ངས་བཤད་མཁན་པོ་དེ་ནི་ངེད་ཀྱིས་མགོ་མ་ཚོས་མཁན་ད་ཧ་མ་གོ་མཁན་དེ་ཚོ་ཡོད་ན་དེ་ནི་ངེད་ཀྱིས་འོ་དེ་ཨིན་སི་ཊ་གྷ་རམ་ན་སྐྱོད་དེ་དེ་ནང་དེ་ནི་ངེད་ཀྱིས་ངག་ཐོག་ནས་བོའིས་ཌི་ཨེམ་མཛད་ཡ་ལེ། བོའིས་ཌི་ཨེམ་ཡང་ཡི་གེ་བྲིས་ན་ཡང་ཧ་གོ་མ་གོ་ཏན་ཏན་གསལ་པོ་ཞིག་ཆགས་མི་འགྲོ་ལེ། དེ་སོང་པ་སང་ངེད་ཀྱིས་བོའིས་མེ་སེཇ་ཌི་ཨེམ་མཛད། དེ་ནི་ངས་དེ་ལན་ཕུལ་ཅེས་སི་བརྩོན་འགྲུས་བཅོ་ཡིན། ད་ཡང་བརྒྱ་ཆ་100་ངས་ལན་ཕུལ་ཐུབ་ཡིན་ཟེར་ཏེ་ངས་ཡང་ཞུ་མི་ཐུབ། ཡིན་ན་ད་ངས་ཙམ་ཐུབ་ངས་བརྩོན་འགྲུས་བཅོ་ཡིན། དེ་སོང་པ་སང་འོ་ད་དེ་རིང་དམིགས་བསལ་ཞུ་ཅེས་པོ་དེ་ཡིན། དེ་ནི་ད་ང་ད་ཡང་མདང་ཚོ་འོ་དེ་ནི་ཡང་མུ་མཐུད་དེ་ཀོན་ཊི་ནིའུ་དེ་ནི་ང་ད། ཆ་ན་དེ་ནི་ད་གོ་མ་སྐྱབས་འགྲོ་ཐུགས་བསམ་སལ་ལ་མཛད། དེ་ནི་སངས་རྒྱས་ཆོས་དགེ་འདུན། བླ་མ་ཡི་དམ་དཔའ་བོ་མཁའ་འགྲོ་ཆོས་སྐྱོང་བ་སྲུང་མ། ཁྱེད་རྣམས་ལ་དེ་ནི་ང་ཞ་དུས་འདི་ནས་བཟུང་སྟེ་ཇི་སྲིད་རྫོགས་པའི་སངས་རྒྱས་སི་གོ་འཕང་མ་ཐོབ་ཀྱི་བར་དུ་དེ་ནི་ཉེ་ཞ་སྐྱབས་བཅོལ་ལ་དེ་ནི་ཉེ་ཞའི་སྐྱབས་པ་མཛད། བཀའ་དྲིན་ཆེ། ཐུགས་རྗེ་གཟིགས་ཟེར་ཏེ་འོ་ད་དེ་ཚོའི་གོ་མ་མཛད། དེ་ནས་སེམས་བསྐྱེད། ད་ངས་རྗེ་བཙུན་མི་ལ་རས་པའི་རྣམ་ཐར་ཉན་པ་འདིས་གཙོས་པའི་དེ་ནས་ད་དགེ་བ་ཅི་ཞིག་བསགས་ན་ཡང་སེམས་ཅན་ཐམས་ཅད་ཀྱི་དོན་དུ་རྫོགས་པའི་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ་ཡིན་བསམ་སྟེ་འོ་དེ་ཚོའི་བྱང་ཆུབ་མཆོག་ཏུ་སེམས་བསྐྱེད་ད་མཛད། དེ་ནས་ང་ད་ལྟ་རྗེ་བཙུན་མི་ལ་རས་པ་གསོལ་བ་ཞིག་བཏབ་ན། བྱང་ཆུབ་སྨོན་པའི་སྨག་རུམ་ན། གངས་ལ་ཉི་མ་ཤར་འདྲ་བ། ཐོས་པ་དགའ་ཞེས་བྱ་བ་ཡི། སྐྱེས་བུ་དེ་ལ་གསོལ་བ་འདེབས། ཟེར་ད་ཡི་གསུང་བྱིན་རླབས་ཅན། ང་ད་ནཱ་རོ་པ་ཁོང་གསུང་ཀ་ནས་དེ་གསུང་བྱིན་རླབས་ཅན་ནང་ཡང་དེ་གསུངས་པ་སོང་། འོ་དེ། དེ་ནི་ང་དང་གང་ལྟར་རྗེ་བཙུན་མི་ལ་རས་པ་ཉེ་རང་ཡང་དེ་ནི་ཆོས་ཀྱི་ཕྱིར་དུ་དེ་ནི་དཀའ་བ་ཙུག་ཞིག་དཀའ་བ་དཀའ་སྤྱད་མཛད། འོ་དེ་ཙོགས་སི་དཀའ་སྤྱད་དེ་ནི་སྙིང་རུས། འོ་ཆོས་སི་ཕི་ཡ་བརྩོན་འགྲུས། འོ་དེ་ཚོ་ང་ཞའང་དེ་ནི་བཅོ་ཐུབ་སྟེ་དེ་ནི་ཚེ་གཅིག་ལུས་གཅིག་ལ་དེ་ནི་སངས་རྒྱས་ཐུབ་པའི་དེ་ནི་ནུས་པ་ཞིག་ང་ཞའང་སལ་ལ་མཛད། བྱིན་རླབས་ཤིག་ང་ཞའང་སལ་ལ་མཛད་ཟེར་ཏེ་འོ་ད་དེ་ཚོའི་གསོལ་བ་སྨོན་ལམ་བཏབ་པ་མཛད། དེ་ནས་ད་ ད་མདང་ནས་མདང་རྣམ་ཐར་ཞུས་མཁན་པོ་མདོར་བསྡུས་ཤིག་ཞུས་ན། དེ་ནས་ད་ཁོང་གི་མཁར་གསུམ་ཐམ་པ་བརྩིགས་ཀྱག། ད་གོ་མ་མཁར་ཟླུམ་པོ་གོར་གོར་ཞིག་བརྩིགས་ཀྱག། དེ་ཡང་ཕེད་ཆ་ཞིག་ནི་ཞིག་ས་ས་མ་རྡོ་རྡོ་མ་ལ་བསྐྱལ། དེ་ནས་ཡང་ཟླ་གམ་ཞིག་བརྩིགས་བཅུག་ཀྱག། དེ་ཡང་དེ་ནས་ཡང་ཕེད་ཆ་ཞིག་ཡང་ས་ས་མ་རྡོ་རྡོ་མ་ལ་བསྐྱལ་བཅུག་ཀྱག། དེ་ནས་དེའི་སྟེང་ནས་གྲུ་གསུམ་ཞིག་བརྩིགས་ཀྱག། དེའི་གྲུ་གསུམ་པོ་ཡང་ཕེད་ཆ་ཞིག་ས་ས་མ་རྡོ་རྡོ་མ་ལ་བསྐྱལ་བཅུག་ཀྱག། དེ་ནས་ད་དེ་གསུམ་བརྩིགས་ཚར་ཏེ་དེ་ནས་ཁོང་ཡང་དེ་རོ་སྟོད་ཕྱོགས་དེ་ནས་མགལ་མ་རྨ་ཞིག་རྨ་ཁ་ཞིག་བྱུང་མཁན་ཅིག་འདུག། རྨ་ཁ་ཞིག་བྱུང་། ད་དེ་བླ་མ་གཟིགས་མོ་ཕུལ་ན་ནི་མ་ནི་བཀའ་བཀྱོན་མ་ནི་ཅང་འོང་ཅེས་མི་ནོག། ད་ཡུམ་ལ་གཟིགས་མོ་ཕུལ་ན་ནི་ད་ཅིག་ལས་བཅོས་ཤིག་ཟེར་ཏེ་ནི་ལས་བཅོས་པིན་ཟེར་ཏེ་ཅིག་ཡུས་ཙོགས་ཤིག་ཆ་ཅེས་འདུག་བསམ་སྟེ་སོང་གཟིགས་མོ་མ་ཕུལ་ཀྱག། ཡིན་ན་ད་ཡུམ་ལ་ང་ཆོས་ཞུ་རོགས་མཛད་ཟེར་ཏེ་ཡུམ་ལ་ཞུ་བ་ཕུལ་ཀྱག། དེ་ནས་ཡུམ་མ་བླ་མའི་སྐུ་མདུན་ལ་སོང་སྟེ་ད་བླ་མ་ཉེ་རང་དོན་མེད་དེ་མཁར་རི་ཟུག་མང་པོ་བརྩིགས་ཏེ་ཡང་བརྩིགས་ཡང་བཤིག་བཅུག། དེ་ཚོ་ཡོད་མ་ནི་ཁོ་མཐུ་ཆེན་ཁོ་དེ་ནས་སྡུག་པོ་བཏང་སྟེ། ད་ཆོས་ཤིག་དེ་ནས་ཉེ་རང་ཅི་ག་ནི་མེད་ས་ལ་མཛད་ཞུས་ཀྱག། དེ་ནས་ཞུས་པ་དེ་ནས་བླ་མའང་འོ་ཁྲིད་ལགས། དེ་ནས་ཁོ་མཁར་གཞིས་ཤིག་དང་མཉམ་པོ་ང་ས་ཁྱོང་གསུངས་ཀྱག། དེ་ནས་ཁོང་ཡུམ་མེ་དེ་ནས་རྗེ་བཙུན་མི་ལ་རས་པ་ཁོང་བླ་མ་འོ་ས་དེ་ནས་མཁར་གཞིས་ཤིག་དང་མཉམ་པོ་ཁྲིད་དེ་ཁྱེར་ཀྱག། དེ་ནས་བླ་མ་མར་པས། འོ། དེ་ནས་ཁོང་ད་སྐྱབས་འགྲོ་ལུང་ཞིག་དང་དེ་ནས་སྐྱབས་འགྲོའི་སྡོམ་པ་ཞིག་སལ་ཏེ་ད་ཡི་ཐུན་མོང་གི་ཆོས་ཡིན་ན་གསུངས་ཀྱག། ད་ཐུན་མོང་མ་ཡིན་པ་དེ་ནས་གསང་སྔགས་ཀྱི་ཆོས་དགོས་ན་དེ་ནས་རྗེ་བཙུན་ནཱ་རོ་པ་ཙོགས་དེ་ནས་དཀའ་བ་སྤྱད་དགོས་ས་ནོག་གསུངས་ཀྱག། དེ་ནས་དཀའ་བ་སྤྱད་དགོས་ས་ནོག་གསུངས་ཏེ་དེ་ནས་ནཱ་རོ་པའི་རྣམ་ཐར་འོ་ནཱ་རོ་པའི་དཀའ་བ་སྤྱད་ཚུལ་འོ་རྣམ་ཐར་མདོར་བསྡུས་ཤིག་ཁོང་གསུང་མཁན་ཅིག་འདུག། དེ་ནས་ད་དེ་མདོར་བསྡུས་ཤིག་གསུངས། ད་ཁྱོད་རང་ཨི་ཙོགས་དཀའ་སྤྱད་ཨི་ཙོགས་འོ་ཆོས་སི་ཆེད་དུ་དེ་ནས་འོ་དཀའ་སྤྱད་དྲག་པོ་ཐུབ་ཅེས་ཁག་པོ་ཡིན་ན་གསུང་མཁན་ཅིག་འདུག། དེ་ནས་རྗེ་བཙུན་མི་ལ་རས་པ་ཁོང་ཡང་དེ་ནས་ནཱ་རོ་པའི་རྣམ་ཐར་མདོར་བསྡུས་ཤིག་ཉན་མཛད་ནས་དེ་ནས་མིག་ནས་མཆི་མ་ཤོར་ཏེ། ད་བླ་མ་མར་པ་ཁོང་ཡང་དད་པ་དྲག་པོ་སྐྱེས་ཏེ། ད་བླ་མས་ཅི་གསུང་བཀའ་བཞིན་དུ་སྒྲུབ་དགོས་ཤེས་འདུག་བསམ་སྟེ་ཁོང་ཡང་དམ་བཅའ་མཛད་དེ་ནས་ཅི། དེ་ནས་ཞག་ཁ་ཅིག་ཆ་ཅིག་དེ་ནས་བླ་མས་ད་ཁྱོད་རང་བླ་མས་ད་སོང་ཙོགས་ཅི་ལོ། སུ་ཡང་དེ་ནས་མཁར་བར་དེ་ཟུག་བརྩིག་མི་ཆོག་ཅེས་བྱས་ནས་དེ་ས་སྐྱ་ཞིག་ཁྱེར་ཏེ་ད་ཁྱོད་རང་ཡི་ཁ་དེ་ནས་མཁར་གྲུ་བཞི་ཞིག་རྙེད། ཧྲ་ཟེར་བས་དེ་ནས་མཁར་གྲུ་བཞི་ཞིག་བརྩིགས། དེ་ནས་མཁར་གྲུ་བཞི་དེའང་མཁར་དགུ་ཐོག་ཡོད་མཁན་ཅིག། ད་གན་ཇི་ར་དང་བཅོས་ཏེ་མདོར་བསྡུ་ན་10་ཐོག་ཡོད་མཁན་ཅིག་བརྩིགས། དེ་ནས་དེ་མ་ནི་ཤི་ཡང་མི་དགོས། དེའི་ཚར་ཅིག་དེ་ནས་ཁྱོད་རང་ཆོས་དང་གདམས་ངག་ཚང་མ་བཏང་སྟེ་ཁྱོད་རང་སྒྲུབ་པ་ཉམས་ལེན་བཅོ་བཅུག། སྒྲུབ་པ་ཉམས་ལེན་བཅོས་ཟ་ནས་དེ་ནས་སྒྲུབ་རྒྱགས་ཚང་མ་ང་རང་བྱུང་ནས་ཨ་ཟུག་གྲ་སྒྲིག་བཅོ་ཡིན་གསུངས་ཀྱག། དེ་ནས་ད་དེ་ཟེར་ད་དཔང་པོ་ཙོགས་དེ་ནས་ཡུམ་བོར་ན་འགྲིག་ག་ཞུས་ཀྱག། ད་འདི་ཞག་དཔང་པོ་མེད་པ་སང་ཉེ་རང་ང་མཁར་དེ་ཤི་དགོས་ཐུག། ད་ད་ནན་དཔང་པོ་ཞིག་བོར་ན་ཡུམ་དེ་ནས་ང་དང་གཉིས་སི་དཔང་པོ་བོར་ན་འགྲིག་ག་ཞུས་ཀྱག། དེ་ནས་བླ་མས་འོ་འགྲིག་འགྲིག་གསུངས་ཀྱག། དེ་ནས་བླ་མ་ཡུམ་གདན་འདྲེན་ཞུས་ཏེ་དེ་ནས་དཔང་པོ་མཛད་རོགས་ཞུས་ཀྱག། དེ་ནས་ཡུམ་ཡང་ཁྱེད་རང་ང་དཔང་པོ་དུ་བཅོ་ཆོག་པ་ཡིན་ན་ཡང་ད་བླ་མ་ཁོང་དབང་ཆེན་མོ་ནང་ངའི་དཔང་པོ་ཅང་ཁས་ལེན་ན་མི་ལེན་ཅང་པ་ད་མེད་ཀྱག་གསུངས་ཀྱག། དེ་ནས་བླ་མ་ཁོང་ཡང་ད་ཁྱོད་རང་དཔང་པོ་བཅོས་སང་ངས་ཁས་ལེན་ཡིན་གསུངས་ཀྱག། དེ་ནས་འོ་དེ་ཚོ་བཅོས་ཏེ་དེ་ནས་གང་ལྟར་རྗེ་བཙུན་མི་ལ་རས་པས་འོ་མཁར་ལས་འགོ་བཙུགས་ཀྱག། ད་མཁར་ལས་འགོ་བཙུགས་ཏེ་ད་རྨང་བཏིང་ཟ་ནས་བླ་མ་མར་པའི་སློབ་མ་དེ་ནས་རྔོག་སྟོན་ཆོས་རྡོར་ཟེར་མཁན་ཅིག་དང་། དེ་ནས་དོལ་གྱི་མཚུར་སྟོན་དབང་ངེ་ཟེར་མཁན་ཅིག་དང་། གཙང་རོང་གི་མེས་སྟོན་ཚོན་པོ་ཟེར་མཁན་ད་སློབ་མ་གཙོ་བོ་གསུམ། མར་པ་ལོ་ཙཱ་ཁོང་སྐུ་མདུན་ལ་སྐྱོད་མཁན་ཅིག་དང་། དེ་ནས་དེ་ཟ་ནས་ཁོང་གསུམ་ནི་རིལ་ཏེ་ཁྱོང་མཁན་ནི་རྡོ་ཆེན་མོ་ཞིག་ཡོད་ཅེས་འདུག། དེ་ནས་དེ་རྡོ་དེ་ཁོང་ད་རྨང་རྡོ་བཅུག་མཁན་ཅིག་འདུག། རྨང་རྡོ་བཅུག་སྟེ་དེ་ནས་ཁོང་ཁང་པ་བརྩིགས། ཁང་པ་བརྩིགས་ཏེ་ཁང་པ་ད་ཐོག་ས་གཉིས་ཙོགས་ཁང་མིག་གཉིས་ཙོགས་བརྩིགས་ཚར་མཁན་ཅིག་འདུག། ད་ཐོག་སོ་གཉིས་བརྩིགས་ཚར་ཀྱག། དེ་བརྩིགས་ཚར་ཅིག་བླ་མ་ཡང་གཟིགས་མ་ཕེབས་ཀྱག་ཙུག་བརྩིགས་འདུག་ཙུག་ཞིག་གཟིགས་འདུག་གསུངས་ཏེ། དེ་ནས་མ་རྒྱལ་ལ་ཅོས་ཏེ་གཟིགས་ཏེ་དེ་ནས་དེ་རྡོ་ཆེན་མོ་དེ་ཨ་ཟུག་ཕྱག་མཛུབ་བསྟན་ཏེ་འི་རྡོ་དེ་ག་ནས་ཁྱོངས་མེན་གསུངས་ཀྱག། འི་རྡོ་དེ་ཉེ་རང་སློབ་མ་འོ་དེ་ནས་ཁོང་གསུམ་ནས་དེ་ནས་རིལ་ཏེ་ཁྱོང་ཁན་ནི་རྡོ་ཞིག་ཡིན་ཞུས་ཀྱག། འོ་ན་ཁོང་ནི་དེ་ནས་རིལ་ཏེ་ཁྱོང་ཁན་ནི་རྡོ་དེ་ཁྱོད་རའི་མཁར་ལས་ལ་གོ་མི་ཆོད། འོ་འི་རྡོ་དེ་བཏོན་ཏེ་ཁོ་རང་གོ་མ་ག་ནས་ཁྱོངས་སོང་དེ་ས་སྐྱོལ་ལོ་གསུངས་ཀྱག། དེ་ནས་མཁར་ཡིན་དེ་ཉེ་རང་ཤིག་མི་དགོས་ཟེར་ཏེ་འདི་ཞག་ཞལ་ཆེམས་མེད་པས་ན་ཞུས་ཀྱག། འོ་དེ་ད་ཡིན་ངས་ཁྱོད་རང་མཁར་ཤིག་ཟེར་ཏེ་མན། འི་རྡོ་དེ་ཁོ་རང་ས་སྐྱོལ་ཟེར་ཅེས་མ་ནི་མཁར་ཤིག་ཟེར་ཏེ་མན་གསུངས་ཀྱག། ཅི་ཟེར་ན་ངའི་བུ་སློབ་ཀུན་མ་ནི་རྟོགས་པ་མཐོན་པོ་ཉམས་ལེན་ཅན་དེ་ཟུག་གི་ནང་དེ་ཁོང་འོང་ནས་དེ་ནི་ཁྱོད་རང་ཁོང་འོང་ཁྱོད་རང་གཡོག་པོ་བཀོལ་ཏེ་མི་འགྲིག་དེ་སོང་པ་སང་ཁྱོད་རང་ལ་ཁྱོད་རང་ཅོ་དགོས་གསུངས་ཀྱག། དེ་སོང་པ་སང་དེ་ནི་ཡང་རྗེ་བཙུན་མི་ལ་རས་པ་ད་ཁོ་མཁར་མ་ཤིག་རང་ཤིག་ཡིན་ན་རྡོ་དེ་འཐེན་ཅེས་སི་ཕིའ་མཁར་ཤིག་དགོས། དེ་ནི་ཡང་མགོ་ནས་ཐོག་ཚད་གཉིས་དེ་ཤིག་ཤིག་དེ་དེ་ནི་རྡོ་དེ་བཏོན་ཏེ་ཡང་ཁོ་རང་ས་བསྐྱལ། ཁོ་རང་ས་བསྐྱལ་ཏེ་ཡང་ཁོ་རང་གཅིག་པུས་རིལ་ཏེ་ཁྱོངས་ཏེ་ཡང་བསྐྱར་ཁོ་རང་གཅིག་པུས་རིལ་ཏེ་ཁྱོངས་ཏེ་ཡང་བསྐྱར་དེ་མང་རྡོ་བཏིང་། དེ་མང་རྡོ་བཏིང་ཡ་ཅིག་དེ་རྡོ་ཆེན་མོ་དེ་བཏིང་ནས་ད་རྗེ་བཙུན་མི་ལ་རས་པའི་བྱ་རྡོར་ཟེར་ཏེ་མིང་ཐོགས་ཁན་ནི་འདི་འདུག་དེ་ནས་ད་དེ་ཚིག་ག་ཅིག་དེ་ནས་ད་གང་ལྟར་དེ་ས་སྐྱ་ཀ་མཁར་རྩིག་ཆོག་མི་ཅིག་འདུག་པ། ཁོ་སྔ་ནས་དམ་བཅའ་ཙོགས་བོར་ཏེ་མནའ་ཙོགས་བོར་ཏེ་ཅི་ད་དེ་སོང་པ་སང་མཁར་རྩིག་ཆོག་མི་ཅིག་འདུག། ཡིན་ན་ད་དེ་ཀ་རྩིག་པ་སང་ད་དེ་ཡུལ་མི་འོ་ནས་ད་མར་པའི་ཀ་མཁར་རྩིག་འདུག། དེ་སོང་པ་ལ་ང་ཏང་སྲུང་ཆ་ན་མི་རྒྱལ་ལ་ཟེར་ཚོ་ཁ་ཅིག་དེ་ནས་ཁ་ཅིག་ད་ཁོ་མར་པ་སྨྱོ་རིན་ཅིག་འདུག་པ། དེ་ལ་སྟོད་ཕྱོགས་ནས་ཡོང་ཁན་ནི་ཕྲུ་གུ་ཤེད་ཅན་ཅིག་འདུག། དེ་ཡང་མ་ནི་ས་འབུར་ཡོད་ཚད་རི་རི་ཡོད་ཚད་ལ་དེ་ནི་མཁར་མགོ་མ་བརྩིགས་བཅུག་འདུག། ཡང་ཕེད་ཆ་ཅིག་བཤིག་བཅུག་འདུག། དེ་ཚོ་ཀྱང་ཅེ་བཅོས་ཏེ་བོར་འདུག། དེ་སོང་པ་སང་ད་ཡང་ཕེད་ཅིག་ཆ་ཅིག་ག་ནས་བཤིག་ཡིན་ཟེར་ཏེ་དེ་ནི་ཁོང་ནི་བོར་བཏང་ཟེར་ནི་ཇི་ལྟར་ནི་སྐབས་ཀྱང་མ་བཅོས། དེ་ནས་ད་ཁོང་རྗེ་བཙུན་མི་ལ་རས་པ་ཁོང་བརྩིགས་ཏེ་ད་ཁང་པ་བདུན་ཐོག་སོང་ཁན་ཅིག་བདུན་ཐམ་པ་བརྩིགས་ཚར་ཀྱག། བདུན་ཐམ་པ་བརྩིགས་ཚར་ཅིག་ད་ཁོང་ཡང་སྒར་པ་ཡི་སྐེད་པ་ཕྱོགས་ཡང་རྨ་ཞིག་བྱུང་ཁན་ཅིག་འདུག། རྨ་ཞིག་དོན་རྨ་ཁ་ཞིག་བིང་ཁན་ཅིག་འདུག། དེ་ནས་ད་དེ་ཟ་ནས་ད་ཡུལ་མི་ངོ་རེ་ཟ་ཚུགས་ད་ཡི་ཀ་ན་ཤིག་ཅེས་མི་ནུག། ཤིག་ཅེས་མ་ཅེས་འདུག། འདི་ཅག་སྔན་ལ་དེ་ཅི་ལོ་ཤིག་ཀ་ནུ་ཀ་ན་ཁོ་མར་པ་སི་སྐྱོན་བཅོས་ཏེ་ཅེས་འདུག། ང་ཏང་ཡི་ཁོའི་རྩིག་ཀ་ན་དེ་ཁང་པ་བོ་ཤིག་ཆ་རྒྱལ། ང་ཏང་དམག་ཁྱེར་ཏེ་དེ་ནི་ཤིག་ན་ཤིག་རྒྱལ་ཟེར་ཏེ་དེ་ནི་ཡུལ་མི་ངོ་རེ་དམག་ཁྱོངས་ཏེ་ཤིག་ཡོངས་ཀྱག། དེ་ནི་དེ་ཟ་ནས་བླ་མ་མར་པའི་སྤྲུལ་པ་མཛད་དེ། དེ་ནི་སྤྲུལ་པའི་དམག་མི་མ་ནི་ཁང་པའི་ནང་དང་ཁང་པའི་ཕི་ལོགས་ཚང་མ་སྤྲུལ་པའི་དམག་མི་གང་སྟེ་བོར་ཏེ་ཅི་ད། དེ་ནི་མི་མང་ངོ་དེ་འཇིགས་ཏེ་མར་པ་སི་ཨི་ཟུག་དམག་མི་མང་པོ་ག་ནས་ཁྱོངས་པ་ནི་ཡིན་ཟེར་ཏེ་མ་ནི་ཚང་མ་ཧ་ལས་ཁན་ཅི་ད། དེ་ནི་ཚང་མ་མ་ནི་ཨ་ཟུག་འཛིང་མོ་བཏང་མ་ཕོད་ཀྱག། དེ་ནི་ཚང་མ་བླ་མ་མར་པ་ཕྱག་ཨ་ཟུག་ཕྱག་བསྐོར་ཕྱག་པ་ཞུས་ཏེ་དེ་ནི་ཁ་ཅིག་ནི་ད་སྦྱིན་བདག་གྱུར་ཀྱག། ཁ་ཅིག་ནི་སློབ་མ་གྱུར་སོང་ཀྱག། འོ་ད་མདང་ཉིན་ཚུགས་པ་སོང་སྟེ་ཡ་དེ་ནས་ད་དེ་རིང་ད་ཡིན་ནི་མ་ཞུ་ན་ད་དེ་ཟ་ནས་དེ་ནས་ཡང་གཙང་རོང་གི་མེས་སྟོན་ཚོན་པོ་ད་རྗེ་བཙུན་མར་པ་ལོ་ཙཱ་ཁོང་གི་སློབ་མ་གཙོ་བོ་ཞིག་ཡིན་ནོག། ཁོང་ད་བདེ་མཆོག་གི་དེ་ནས་དབང་ཆེན་ཞུ་བ་སྐྱོད་དེ་ཅི་ད། དེ་ནས་ད་ཁོང་དེ་དབང་ཆེན་ཞུ་བ་སྐྱོད་དེ་པ་སང་དེ་ནས་ད་ཡུལ་མི་སོང་ཙུག་རྗེ་བཙུན་མི་ལ་རས་པ། ད་ད་ལན་ཨ་ནི་ཅི་ལོ་ཁྱོད་རང་ཡང་དེ་ནས་དབང་ག་ནས་མེད་ཐོབ་ཅེས་ཅིག་ཅོ་གསུངས་ཀྱག། དེ་ནས་རྗེ་བཙུན་མི་ལ་རས་པ་ཁོང་རང་ཡང་སེམས་འཐད་དེ་ད་ངས་ཡང་ཁོང་རང་ད་ཐུགས་བསམ་ལ་ངས་ཡང་ད་ཡི་ཙམ་ཞིག་མཁར་མང་པོ་བརྩིགས། དེ་ནས་མཁར་བརྩིགས་ཟ་ནས་རྡོ་སྒོར་སྒོར་ཅིག་ཁྱོང་ཁན་དང་ས་རྩེ་པོ་ག་ཁྱོང་ཁན་དང་དེ་ནས་ཆུ་ཕོག་ཅིག་ཁྱོང་ཁན་དང་དེ་ནས་ཀ་ལག་པ་ལ་ཁྱིམ་གང་ཁྱོང་ཁན་ནི་ཡ་ཏོའང་མེད་ད་རང་གཅིག་པུས་བརྩིགས་པིན། ད་ལན་ཀ་ནས་ངའང་དེ་ནས་དབང་བསྐུར་ཞིག་ཀ་ནས་སལ་ཡིན་བསམ་སྟེ་དེ་ནས་བླ་མ་ཕྱག་ཕུལ་ཏེ་དེ་ནས་དབང་གྲལ་ལ་བཞུགས་ཁན་ཅི་ད་རྗེ་བཙུན་མི་ལ་རས་པ། དེ་ནས་བླ་མ་མར་པས་གསུངས་ཙུག། མཐུ་ཆེན་ཁྱོད་རང་དེ་ནས་དབང་ཡོན་ཅི་ཡོད་གསུངས་ཀྱག། ད་དབང་ཡོན་ཟེར་ན་ད་དབང་ཞུ་ཟེར་ན་དབང་ཡོན་ཕུལ་ཀྱག། དེ་ནས་བས་ནི་ཙོགས་ད་ཅི་འབུལ་རྒྱུ་ཅི་ཡོད་ན་འོ་དེ་ཅི་ཡོད་གསུངས་ཀྱག། དེ་ནས་རྗེ་བཙུན་མི་ལ་རས་པས་ ངས་ད་བླ་མ་ཉེ་རང་འོ་ཧྲ་ཟེར་དེ་ནི་ཨ་ཟུག་མཁར་འོ་བརྩིགས་ཏེ་དེ་ནི་ཞབས་ཏོག་སྒྲུབ་པིན། དེ་སོང་པ་སང་ད་བླ་མ་ཉེ་རང་དེ་ནི་མཁར་བརྩིགས་ཏེ་དབང་སལ་ལིན་ཟེར་མཁན་ནི་ཉེ་རང་དེ་ནི་ཞལ་བཞེས་ཡང་མཛད་དེ་ཡོད་པིན། དེ་སོང་པ་སང་ངས་ཡང་དེ་ནི་ཉེ་རང་ད་དབང་སལ་ཅེས་སི་རེ་བ་བཅོས་ཏེ་ང་ཡི་དབང་གྲལ་ལ་འདུག་པིན་ཞུས་ཀྱག། དེ་ནི་བླ་མས་གསུངས་སོང་། ཁྱོད་རང་ཡང་དེ་སྤྲེའུའི་ལག་ངར་ཙམ་ཞིག་ཡོད་ཨ་ཟུག་གཟིགས་ཅེས་པོ། ངས་དེ་ནི་རྒྱ་གར་ནས་དཀའ་སྤྱད་དྲག་པོ་བཅོས་ཏེ་ཁྱོང་ཁན་ནི་དེ་ནི་དབང་དང་གདམས་ངག་མི་ཐོབ་གསུངས་ཀྱག། གལ་ཏེ་ཁྱོད་རང་དབང་ཡོན་ཡོད་ན་ནི་ཁྱོང་། དེ་མན་ན་ཡི་གསང་སྔགས་ཟབ་མོའི་དབང་གྲལ་ལ་ཁྱོད་རང་བསྡད་མི་ཆོག་གསུངས་ཏེ་འགྲམ་ལྕག་མེ་འབར་ཞིག་བརྒྱབ། ཧྲ་ནས་བཟུང་སྟེ་འཐེན་ཏེ་ཁྱེར་ཏེ་ཕི་ལ་བཏོན་ཀྱག། དེ་ནི་ཡོང་སྟེ་ཕི་ལ་བཏོན་པ་དེ་ནི་ཁོང་རྗེ་བཙུན་མི་ལ་རས་པ་ཁོང་གི་སེམས་ལ་ད་ལྟ་རང་ཤི་སོང་ན་འགྲིག་ཅེས་ར་བསམ་བསམ་ཙོགས་དེ་ཟུག་གི་དེ་ནི་ཁོ་སེམས་འཚེར་སྐྱེས་ཏེ་ཁོ་རང་མཚན་ཚེ་རིང་ངུ་ཡིན་ཅེས་དེ་ནི་བཞུགས་ཀྱག། མཚན་ཚེ་རིང་ངུ་ཡིན་ད། དེ་ནས་ཡང་ཡུམ་སྐྱོད་དེ། ད་ཡུམ་སོང་ཙོགས་ད་བླ་མ་ཁོང་གསུང་ཅེས་ལ་ངས་རྒྱ་གར་ནས་ཁྱོངས་ཁན་ནི་ཆོས་དེ་སེམས་ཅན་ལ་ཕན་ཅེས་སི་རེ་བ་བཅོས་ཏེ་ངས་རྒྱ་གར་ནས་བོད་ལ་དེ་ནས་ཆོས་ཁྱོངས་ཏེ་ཡིན། དེ་ཟུག་གསུང་ང་རག། དེ་ནས་དེ་ཟུག་གསུངས་ཏེ་དེ་ནས་སྐུ་མདུན་ལ་ཁྱི་ཅིག་ཡོང་ན་ཡང་དེ་ནས་དེ་ཡ་ཆོས་གསུངས་འདུག། ཆོས་གསུངས་འདུག། དེ་ནས་མཇུག་བསྔོ་བ་བཅོས་ཏེ་དེ་ཟུག་གི་མཛད་འདུག་པ་ཡིན་ན་ཡང་ཁྱོད་ལ་དེ་ནས་མ་ནས་ཐུགས་རྗེ་མི་འཛིན་པ་ཡི་ཅི་ཡིན་དེ་ནས་ཅང་ཤེས་ཀྱི་མི་རུག། ཡིན་ན་ཡང་ཁྱོད་རང་ད་བླ་མ་ལོག་ལྟ་མ་བཅོ། འོ་ཟེར་ཏེ་ད་དེ་ཟུག་སེམས་གསོ་མཛད་ད་ཅི་འདུག་ཡོད་མེད། དེ་ནས་ཡང་ཐོ་རེ་ཙོགས་ད་བླ་མ་ཡང་སྐྱོད་དེ་ཁོང་སྐུ་མདུན་རྗེ་བཙུན་མི་ལ་རས་པའི་སྐུ་མདུན་ལ་སྐྱོད་དེ། ད་དུས་རྒྱུན་ཁྱོད་རང་གནས་སྐབས་དེ་མཁར་བརྩིགས་ཅེས་པོ་བོར་ཏེ། དེ་ནས་དེ་མཁར་འོ་ས་དེ་དེ་ཡ་དེ་ནས་ཁྱམས་དེ་ནས་ཀ་བ་12ཡོད་མཁན་ཞིག་བཙན་ཁང་ཞིག་འོ་དེ་ཟུག་ཞིག་བརྩིགས་གསུངས་ཀྱག། ཁྱམས་དང་དེ་ནི་ཀ་བ་12ཡོད་པའི་དེ་བཙན་ཁང་དང་བཅས་པ་དེ་ཟུག་ཞིག་བརྩིགས་གསུངས་ཀྱག། དེའི་ཚར་ཅིག་དེ་ནི་ངས་ཁྱོད་རང་དབང་དང་གདམས་ངག་འོ་བཏང་ཡིན་གསུངས་ཀྱག། དེ་ནི་ཡང་ཁོང་གི་ཁྱམས་དང་ཁྱམས་དེ་ནི་མང་བཏིངས་ཏེ་ཡང་བརྩིགས་ཀྱག། དེ་བརྩིགས་ཟ་ནི་ད་གང་ལྟར་ཡུལ་མི་ད་དུས་རྒྱུན་དུ་ཁོང་དེ་ནས་མ་ནས་ཁ་ཞིམ་ཞིམ་པོ་ཆག་མ་བཅོ་བ་ཆང་ཡིན་ནའང་ཆང་བཟི་བེར་བཞག་སྟངས་ས་ལ་ཅི་འདུག། དེ་ཟུག་སལ་ཏེ་དེ་ནས་མ་ནས་སེམས་གསོ་བཞག་སྟངས་མཛད་ལ་ཅི་འདུག། དེ་ཟུག་མཛད་དེ་གང་ལྟར་མ་བྱམས་པོ་མཛད་མཁན་ཅི་འདུག་ཡུལ་མི། དེ་ནས་ད་ཁྱམས་ཡང་འོ་དེ་སིང་སིང་གི་ད་ཁྱམས་ཡང་ཧ་ལམ་གྲུབ་ཀྱི་མ་ཤེས་ག། དེ་ནས་ཡང་དོལ་གྱི་མཚུར་སྟོན་དབང་ངེ་ཟེར་མཁན་ནི་ཡང་ཁོང་ཡང་ད་སློབ་མ་གཙོ་བོ་ཞིག་ཡིན་ནག་པ། ཁོང་ཡང་མར་པ་ལོ་ཙཱ་ཁོང་སྐུ་མདུན་ལ་དེ་ནས་གསང་འདུས་སི་དབང་ཆེན་ཞུ་བ་སྐྱོད་དེ་ཅི་འདུག། ད་ཡང་ཡུལ་མི་སོང་ཙོགས། ད་ད་ལན་ད་ཁྱོད་རང་དེ་ནས་དབང་ཞིག་ག་ནས་མེད་ཐོབ་ཅེས་ཟེར་ང་ད་ཨ་ཟུག་གི་ཐབས་ཤེས་ཅིག་བཅོ་ཡིན་གསུངས་ཏེ། དེ་ནས་ཡུམ་ཁོང་རང་ཡང་མར་ད་མར་ཞིག་སལ་མཁན་ཅིག་ད་མར་ཆེ་ཆུང་ད་འབྲིང་འབྲིང་ཙོགས་ཤིག་སལ་མཁན་ཅིག། དེ་ནས་དེ་དང་སྣམ་བུ་ཞིག་དང་དེ་ནས་ཟངས་ཡང་ཅིག་ཟངས་ཆུང་ཟེར་ཏེ་ད་ཅིག་ཟངས་ཡང་སྣོད་ཙོགས་ཤིག་འགན་མ་ནས། འོ་དེ་ཟུག་ཞིག་སལ་ཏེ། འོ་ད་ཨི་གུན་ཁྱོད་རང་དེ་ནས་དབང་ཡོན་ལ་ང་ཟུག་བླ་མ་མར་པ་ཕུལ། དེ་ནས་ཁྱོད་རང་དབང་གྲལ་ལ་འདུག་གསུངས་ཏེ། དེ་ནས་ཁོང་འོ་དེ་བླ་མ་མར་པ་འོ་དེ་ཕུལ་ཏེ་དབང་གྲལ་ལ་འདུག་ཀྱག། རྗེ་བཙུན་མི་ལ་རས་པ་ཁོང་དེ་དབང་གྲལ་ལ་བཞུགས། དེ་ནས་ཡང་བཞུགས་པ་ཅིག་བླ་མས་གསུངས་ཀྱག་ཡང་བླ་མ་མར་པས། དུས་རྒྱུན་ཁྱོད་རང་དེ་ནས་དབང་གྲལ་ལ་བསྡད་ཅེས་སི་ཕིའ་དབང་ཡོན་ཅི་ཡོད་གསུངས་ཀྱག། དེ་ནས་ཡང་རྗེ་བཙུན་མི་ལ་རས་པས་ཞུས་ཀྱག། འོ་དེ་ནས་ད་ས་ཉེ་རང་ཕུལ་མཁན་ནི་དེ་ནས་མར་ཐང་དང་སྣམ་བུ་དང་འོ་ཟངས་དེ་གུན་ཡིན་ཞུས་ཀྱག། དེ་ནས་མར་པ་ལོ་ཙཱས་གསུངས་ཀྱག། ཨི་གུན་ད་ང་རང་ནོར་ཡིན་ནོག་གསུངས་ཀྱག། ང་རང་སྦྱིན་བདག་གོ་ནས་ང་རང་ཕུལ་མཁན་ནི་ང་རའི་ནོར་ཡིན་ནོག། འོ་དེ་གསུངས་པ་སང་ཁྱོད་རང་ནོར་ཞིག་ཡོད་ན་ནི་ཁྱོང་། དེ་མ་ནི་ངའི་ནོར་ཁྱོད་རའི་དབང་ཡོན་མི་ཆོག། ཁྱོད་རའི་དབང་ཡོན་ལ་མི་ཆོག། ད་ཁྱོད་རང་དབང་ཡོན་མེད་ན་ནི་དབང་གྲལ་ལ་མ་བསྡད་གསུངས་ཏེ། ད་ནི་ཁོང་མར་པ་ལོ་ཙཱ་ཁོང་བཞེངས་ཏེ་བཀའ་བཀྱོན་མང་པོ་སལ་ལེན་ཞིག་ག། ད་ནི་མ་ནི་རྡོག་ཆུང་རྒྱབ་ཡིན་ཅིག་ཕི་ལ་གཏོང་རྒྱག། དེ་ དེ་ཟེར་ལྟ་ལ་ཅིག་དེ་ནི་མ་ནི་ཡང་ཁོང་ཐུགས་བསམ་ལ་མ་ནི་དག་ས་ནི་ས་ཐིམ་ཆ་ན་རྒྱལ་ཆེ་རང་བསམ་པ་ཙོགས་དེ་ཟུག་མ་ནི་སེམས་འཚེར་ཧྲན་ཏེ་ཡོངས་ཏེ་དེ་ནི་ཁོང་ཐུགས་བསམ་ལ་ད་ངས་ང་ལ་མཐུ་མང་པོ་བཏང་སྟེ་མི་མང་པོ་བསད། སེ་ར་བཏང་སྟེ་དེ་ནི་ལོ་ལེགས་པོ་འོང་མ་ནི་མེད་མཁན་བཅོས། འོ་ད་དེ་ཟིན་རྣམ་སྨིན་ཡིན་མཁན་མ་ནི་བསམ་ཀྱག། ད་མ་ནི་ཡང་ན་ནི་བླ་མས་ང་ཆོས་ཅོ་ཅེས་ཟེར་ཀྱང་ཨ་ཟུག་ཆོས་ཡོང་ཅེས་མི་ནུག་བསམ་སྟེ་མཁྱེན་ཏེ་ཡིན་མཁན་མ་ནི་བསམ་ཀྱག། ཡང་ན་ནི་ཅིག་བླ་མ་ཁོང་རང་ཅིག་དེ་ཙམ་སྙིང་རྗེ་མེད་ད། ང་གང་ཟེར་སྙིང་རྗེ་ཆུང་ནས་དེ་ནི་ང་ཅི་ལོ་ཆོས་མ་སལ་ཡིན་མཁན་མ་ནི་བསམ་མ་ཙོགས། ད་གང་ལྟར་ན་ང་ཆོས་མ་ཐོབ་པའི་ད་མི་ལུས་སྡིག་ཅན་ཡིན། མི་ལུས་པོ་ད་སྡིག་པ་བསགས་ཅེས་མ་ནི་ཅང་མི་ནུག། དེ་སོང་པ་སང་ངའི་ཡི་མི་ལུས་པོ་ཅང་ཕན་ཅེས་མི་ནུག་བསམ་སྟེ་ད་ཁོང་རང་མེད་ཅིན་བསམ་སྟེ་བསམ་སྟེ་ཇི་ལྟ་ད་འོ་ན་ཆོས་མེད་པ་ཁོ་མི་ལུས་པོ་སྡིག་པ་བསགས་ཅེས་མ་ནི་མི་ནུག། ད་ཁོ་བོར་ཏེ་ཅི་ཅིན་ཁོ་སོན་ཏེ་ད་དེ་ཅི་ཕན་བསམ་སྟེ་ཁོང་རང་མེད་ཅེས་ཅེས་སི་བསམ་བློ་ཞིག་འཁོར་ཏེ་ཡོད་ཙང་། དེ་ནས་ཡང་ཡུམ་ཁོང་སྐྱོད་དེ་ཚོགས་ཤིག་ཚོགས་སྐལ་ཞིག་ཁུར་ཏེ་སྐྱོད་མཁན་ཇི་ལྟ་ཁོང་སྐུ་མདུན་ལ། དེ་ནས་ཡང་དེ་ཚོགས་དེ་ཁོང་སལ་ཏེ་འོ་ད་ཡི་ཚོགས་བཟོ་དེ་ནས་དེ་གསུངས་ཏེ་དེ་ནས་ཡུམ་མི་ད་སེམས་གསོ་ཡང་མང་པོ་མཛད་ད་ཅི་འདུག་ནམ་ཚོ། ད་དེ་ཟུག་སེམས་གསོ་མཛད་དེ་ཡུམ་སྐྱོད་ཀྱག། ཡིན་ནའང་ད་ཚོགས་ལ་ནི་མ་ནི་ཚོགས་ཟ་ཅེས་སི་མ་ནི་བསམ་བློ་མ་ནི་མེད་ཅེས་འདུག། བསམ་བློ་སྟོར་ཏེ་སེམས་སྡུག་གི། དེ་ནི་ཅི་མཚན་ཚེ་རེ་གང་ལྟར་ངུ་ཡིན་བཞུགས་ས་ནི་ཅི་འདུག་ཨ། མཚན་ཚེ་རེ་ངུ་ཡིན་ད། དེ་ནི་ད་ཡང་ཐོ་རེ་ཚོགས་དེ་ཡང་བླ་མ་སྐྱོད་དེ་ད་ཁྱོད་རང་འོ་འཁྱམས་དང་ད་དེ་ད་ཅི་དེ་སིག་འགྲོ་སིག་གི་ད་སྐྱིལ་ན་ཚང་མ་སིག་མ་ཚར་རྒྱག་པ་ད་འོ་དེ་ འོ་དེ་ནས་ད་བླ་མ་སྐྱོད་དེ་ཐོ་རེ་ཚོགས་དེ་ཡང་བླ་མ་སྐྱོད་དེ་ད་ཁྱོད་རང་དེ་ང་ནི་རྩིག་ཀ་ནས་དེ་ནས་ཁྲོ་བོ་ཉང་སྐྱར་བརྩིགས་ཏེ་ད་མཐར་འཁྱོལ་བ་ཞིག་བརྩིགས། དེ་ནས་ངའི་དབང་དང་གདམས་ངག་དེ་ཚོ་ཁྱོད་རང་བཏང་ཡིན་གསུངས་ཀྱག། དེ་ནས་ཡང་དེ་བཏང་ཡིན་གསུངས་པ་སང་ཡང་ཁོང་རང་ཁ་ལས་མཛད་ཀྱག། རྗེ་བཙུན་མི་ལ་རས་པས་ཁ་ལས་མཛད། དེ་ནས་ད་ཁ་ལས་མཛད་དེ་ད་ཅི་འཁྱམས་བརྩིགས་མཁན་པོ་ནི་ཚང་མ་བརྩིགས་ཚར་ཀྱག། ད་དེ་ཟ་ནས་བརྩིགས་ཚར་ཅིག་དེ་ནས་ཁོང་ཡང་ད་ཚང་ར་ཕྱོགས་ཡང་རྨ་ཞིག་བིང་མཁན་ཅིག་འདུག། ད་དེ་ནས་རྨ་གསུམ་བིང་དེ་ན་ཡི་རུ་ཏོ་ཕྱོགས་རྨ་ཅིག། དེ་ནས་དེ་རྒྱབ་རྨ་ཅིག། དེ་ནས་ཚང་ར་ཕྱོགས་རྨ་ཅིག། གང་ལྟར་རྨ་གསུམ་བིང་ཀྱག། དེ་ནས་ད་དེ་རྨ་གསུམ་ཁ་ནས་རྣག་དང་ཁྲག་མང་པོ་ཐོན་ན་ཅི་ད་རྣག་ཁྲག་འཛག་སྟེ། མདོར་ན་རྒྱབ་ཚང་མ་ཅིག་རྨ་སོང་སྟེ་ཅི་ད་རྒྱབ་ཚང་མ་རྨ་སོང་སྟེ་དེ་ནས་ད་དེ་རྨ་གུན་ཡུམ་མ་གཟིགས་མ་ཕུལ་ཀྱག། འུ་ཟུག་རྨ་སོང་སྟེ་རག་ཟེར་ཏེ་ཡུམ་མ་ཞུས་ཀྱག། དེ་ནས་དེ་རྒྱབ་པའི་རྨ་བོ་ལ་ཡུམ་མ་བསྟན། དེ་ནས་སྔར་ད་ཡུམ་ཁོ་རང་ཡང་མཁར་མ་བརྩིགས་ཟིན་ང་ལ་ད་དེ་ཚོའི་དཔང་པོ་བཅོལ་ཏེ་རྒྱ། ད་དེ་བོ་ཞུས་ཏེ་ད་ང་ཆོས་ཞུ་ཅེས་ཟེར་རྒྱ། དེ་ནས་ཉེ་རང་ཡ་ཏོ་ཞིག་མཛད་རོགས་ཞུས་ཀྱག་ཡུམ་མ། བླ་མ་ཞུ་ཅེས་ཟེར་རྒྱ། དེ་ནས་ཡུམ་ཡང་ད་རྒྱ་ལ་བཅོས་ཏེ་དེ་རྨ་བོ་ལ་གཟིགས་ཏེ་དེ་ནས་ཡུམ་མ་ནི་མཆི་མ་ཤོར་ཀྱག། ངུ་ཅེས་སོང་ཀྱག། དེ་ནས་ད་ཡུམ་མས་ངའི་བླ་མ་ཞུ་ཡིན་གསུངས་ཏེ་དེ་ནས་བླ་མའི་དྲུང་ང་ཕེབས་མཁན་བླ་མའི་སྐུ་མདུན་ལ་ཕེབས་མཁན་ཅིག་འདུག་ཡུམ། དེ་ནས་ད་ཕེབས་ཏེ་ཡུམ་མས་ཞུས་ཀྱག་བླ་མ་མར་པ། ད་མཐུ་ཆེན་ཁོས་དེ་ནས་ད་ཨི་ཙམ་མི་དེ་ནས་མཁར་ལས་མང་པོ་དེ་ཚོ་བཅོས་ཏེ་མདོར་ན་ཡན་ལག་ཐམས་ཅད་རྐང་པ་དང་ལག་པ་ཐམས་ཅད་རྨ་ཁ་དང་དེ་ནས་སེར་ཁ་སོང་སྟེ་འདུག། དེ་སོང་པ་སང་ད་རྒྱབ་འོང་ནའང་དེ་ནས་ཅི་མགལ་མི་དེ་ཚོ་གི་རྨ་ཆེན་མོ་ཆེན་མོ་གསུམ་སོང་སྟེ་འདུག། དེ་དེ་འོ་ནས་དེ་རྣག་དང་ཁྲག་བསམ་གྱིས་མི་ཁྱབ་པ་མང་པོ་འཛག་གིན་འདུག། ད་སྔན་ལ་ ལས་ཅོ་ཨིན་ཞིག་ག་ཏེ་ནེ་རྟ་དང་བོང་གུ་གུན་ལ་ཏེ་ནེ་མགལ་མ་ཏེ་ཟུག་སོང་ཐོག་ཟེར་ཁན་ད་ངས་ཚོར་རང་ཚོར་ང་རང་མིག་གིས་མཐོང་རང་མཐོང་། ད་མི་ལས་ཅོས་ཏེ་ཏེ་ནེ་མགལ་མ་བྱུང་ཐོག་ཟེར་ཁན་མ་ནེ་ཚོར་རང་ཚོར་མ་མྱོང་མཐོང་རང་མཐོང་མ་མྱོང་། མི་གཞན་མ་གུན་ནི་ད་ང་ཏང་ཨི་ཟུག་ཚོར། མི་གཞན་མ་གུན་ནི་མཐོང་ན་ད་མ་ནེ་ང་ཏང་ཁྲེལ་ཤེས་ཙམ་འདུག། ཏེ་ཉེ་རང་བླ་མ་ཆེན་མོ་ཞིག་བཞུགས་སེ་ནོག། ཏེ་སོང་པ་སང་ཉེ་རང་བླ་མ་ཉེ་རང་ཡང་ཏེ་ཞབས་འདྲེན་ཡང་ཆ་ཅེས་འདུག། ཏེ་སོང་པ་སང་ད་ཁོ་སྙིང་ཡང་སྙིང་རྗེ་ཅིག་འདུག། ད་ཁོ་ཆོས་ཤིག་ག་ནེ་མེད་སལ་མཛད་ཟེར་ཏེ་ཏེ་ནེ་ཞུ་བ་ཕུལ་ཀྱག། ཏེ་ནེ་ཉེ་རང་སྤྱིར་བཏང་ནེ་སྔ་ལ་ཏེ་ནེ་མཁར་བརྩིགས་ཏེ་ཏེ་ནེ་ཆོས་སལ་ལིན་ཟེར་ཏེ་ཉེ་རང་ཏེ་ནེ་དམ་བཅའ་ཡང་ཉེ་རང་ཞལ་བཞེས་བཟང་པོ་ཡོད་ཀྱག་ཞུས་པ། ཏེ་ནེ་བླ་མ་ཡང་བླ་མ་མར་པས་གསུངས་ཀྱག། འོ་ཏེ་ད་ཨིན་ངས་ཁས་ལེན་དམ་བཅའ་ཅོས་པིན། ཨིན་ན་ཡང་ངས་ཏེ་ཟ་ནེ་མཁར་བཅུ་ཐོག་ཡོད་ཁན་ཅིག་བརྩིགས་ཟེར་པིན། དག་ས་བཅུ་ཐོག་མཁར་བཅུ་ཐོག་མ་ལོང་ཡིན་ནོག་པ་ཞུས་གསུངས་ཁན་ཅིག་འདུག། ད་བཅུ་ཐོག་ཅིག་ད་དགུ་མ་ནེ་མ་ལོང་ནོག་ཅིག་འདུག། དགུ་མ་ནེ་མེད་པ་སང་། གང་ལྟར་ད་བཅུ་ཐོག་དག་ས་མ་ལོང་འདུག། ཏེ་སོང་པ་སང་དག་ས་མི་བཏང་གསུངས་ཀྱག། ཏེ་ནེ་ཡུམ་མེ་ཞུས་ཀྱག། ད་བཅུ་ཐོག་སང་ལྷག་ས་ཏེ་ནེ་ཁྱམས་དང་ཏེ་ནེ་བཙན་ཁང་བརྩིགས་སེ་ནོག་པ་ཞུས་ཀྱག། ད་ཁྱོད་རང་མང་པོ་མ་ཟེར་ར་ཏེ་ནེ་ཁང་པ་ཧྲས་ཁར་ཧྲས་སེ་ཏེ་ནེ་མཁར་བོ་བཅུ་ཐོག་ཁྱེར་ན་ཏེ་ནེ་ངས་ཆོས་བཏང་ཨིན། ཁོ་མགལ་མ་ཞིག་བྱུང་སྟེ་འདུག་ག་གསུངས་ཀྱག། མགལ་མ་མགལ་པ་མ་མགལ་མ། འོ་ཏེ་ནེ་ད་མགལ་མ་བྱུང་བ་ཙམ་མ་ཡིན་པ་རྒྱབ་ཚང་མ་མགལ་མ་སོང་འདུག་ཞུས་ཀྱག། ད་རྒྱབ་ཚང་མ་གང་ལྟར་རྨ་ཁ་བིང་སྟེ་འདུག་ཞུས་ཀྱག། འོ་ཏེ་ནེ་ཏེ་ཟུག་ཞུ་ཡ་ཅིག། འོ་ན་ཁྲིག་ར་ཁོ་ཡི་ང་ས་ཁྲིད་དེ་ཁྱོང་གསུངས་ཀྱག། ཏེ་ནེ་ཡུམ་སྐྱོད་དེ་མི་ལ་རས་པ་ད་ཁྱོད་རང་བླ་མའི་ཤོག་སོང་ར་གསུངས་ཏེ། ད་ལོན་ཟེར་བ་ཏེ་ནེ་ཁོང་བླ་མའི་སྐུ་མདུན་ལ་སྐྱོད། ཏེ་ནེ་བླ་མའང་ཀ་རེ་མཐུ་ཆེན་ཁྱོད་རང་ཏེ་ནེ་མགལ་མ་བཏོན་ཏེ་འདུག་ཟེར་བ། ཏེ་རྨ་ཁ་འོན་བཏོན་ནའང་གསུངས་ཀྱག། ཏེ་ནེ་ཁོང་ད་གཟིགས་མོ་ཕུལ་ཀྱག། ཏེ་རྨ་ཁ་འོན་ཏེ་རྒྱལ་ལ་ཅོས་ཏེ་གཟིགས་ཏེ་སྟིང་ནེ། ཁྱོད་རང་ངི་ཡི་སྐད་ཆ་དེ་སང་ལྷག་ས་ཏེ་ནེ་ངའི་བླ་མ་ཏེ་ནེ་ཇོ་བོ་ནཱ་རོ་པ་ཏེ་སི་དཀའ་ཆེན་12། དཀའ་ཕྲན་12། ཏེ་ནེ་དཀའ་བ་མི་འདྲ་བ་24། སྐུ་ལུས་རང་གི་ཐོག་ཏུ་ཏེ་ནེ་དཀའ་བ་སྤྱད་དེ་མཛད་དེ་ཏེ་ནེ་ཁོང་རང་བླ་མ་བསྟེན་ནེ་མཛད་ཀྱག། ཏེ་ནེ་ང་ཡིན་ན་ཡང་ང་རང་ཏེ་ནེ་གཅེས་པའི་སྲོག་དང་ཕངས་པའི་ནོར་ལ་མ་ལྟས་པར་ཏེ་ནེ་ཇོ་བོ་ནཱ་རོ་པ་ཁོང་བསྟེན་ཏེ་ཡིན། ཏེ་སོང་པ་སང་གལ་ཏེ་ཁྱོད་རང་ཏེ་ནེ་ཆོས་དགོས་ས་ཡོད་ན་ནི་ཁྱོད་རང་ཡུས་མ་ཤ་ད་ཏེ་ནེ་མཁར་ལས་དག་ས་ལུས་ཏེ་ཡོད་ཁན་འོན་བརྩིགས་གསུངས་ཀྱག། ཏེ་ནེ་ཏེ་གསུངས་པ་ཅིག་ད། རྗེ་བཙུན་མི་ལ་རས་པ་ཁོང་ཐུགས་བསམ་ལ་ཡང་ད་ཁོང་གསུང་ཁན་པོ་བདེན་བསམ་སྟེ། ཏེ་ནེ་བདེན་བསམ་པ་ཞིག་གང་ལྟར་ཐུགས་བསམ་གྱི་འཁོར་བ་ནང་གི་འདུག་པ། ཏེ་ནེ་རྗེ་བཙུན་མར་པ་ལོ་ཙཱ་ཁོང་རྨ་ཁ་ཡོད་ས་ཏེ་འོ་ན་ད་ང་ད་པ་ཏི་རྒྱབ་ཅེས་སོང་ཅི་མ་པ་ཏི་ཏེ་ཚོ་རྒྱབ་སྟེ། ད་རྟ་དང་བོང་བུ་གུན་ལ་ལས་ཅོས་ཏེ་ཏེ་ཚོ་རྨ་ཁ་བིང་ཟ་ན་འུ་ཚོ་རྒྱབ་བ་ནོག། ད་ཁྱོད་རང་འུ་ཚོ་གི་པ་ཏི་རྒྱབ་སྟེ་ཏེ་ནེ་ས་དང་རྡོ་གུན་སྐྱོལ་གསུངས་ཀྱག། ཏེ་ནེ་རྗེ་བཙུན་མི་ལ་རས་པས་ད་རྒྱབ་ཚང་མ་རྨ་སོང་སྟེ་ཡོད་པ་སང་ད་ཡི་པ་ཏི་རྒྱབ་སྟེ་ཅི་ཕན་ཀྱག་ཞུས་ཀྱག། འོ་པ་ཏི་རྒྱབ་ན་ད་ཁྱོད་རང་ས་དང་རྡོ་མ་ཅོ་ཟ་ནེ་ཏེ་རྨ་ཁའི་ནང་ང་ས་མི་ཆ་ཅེས་སི་ཕི་ཡ་ཕན་ཀྱག་གསུངས་ཅི་འདུག། ཏེ་ནེ་ད་བླ་མའི་བཀའ་ཡིན་ན་བསམ་སྟེ་ཏེ་ནེ་ཡང་མགོ་ནེ་ས་རྒྱལ་ཀྱག། ས་འོན་ད་རྒྱབ་བ་མ་སོང་སྟེ་ཡོད་པ་སང་ཁུར་ཐུབ་མི་ཅི་འདུག། ཏེ་ས་རྒྱལ་ཅེས་སི་ད་སྣོད་གུན་མདུན་ལ་ཁུར་ཏེ་ཏེ་ནེ་ས་རྒྱལ་རྡོ་རྒྱལ་ཏེ་ཆུ་རྒྱལ་ཏེ་ཏེ་ནེ་མཁར་ལས་མཛད་ཁན་ཅི་འདུག། ད་ཏེ་མཁར་ལས་ཅོས་ཁན་མཁར་ལས་མཛད་ཁན་བོ་གང་ལྟར་བླ་མ་མར་པ་ཁོང་ཡོད་ཁོང་ལ་གཟིམ་ཆུང་ཁ་ཐོག་ནེ་གཟིགས་ཁན་ཅི་འདུག། གཟིགས་ཀ་ཅིག་ད་བླ་མའི་ཐུགས་དགོངས་ལ་ཡི་ཐོས་པ་ག་ཁོ་བླ་མའི་ཅི་གསུང་བཀའ་སྒྲུབ་ཁན་ནི་ཏེ་ཚོ་མ་ནེ་སྐྱེས་བུ་ངོ་མཚར་ཆེན་པོ་ཞིག་འདུག་བསམ་སྟེ་ཏེ་ནེ་བླ་མ་མར་པ་ཁོང་རང་ཡང་ད་ ད་ཕག་ཏོ་སྤྱན་ཆབ་ཤོར་མཁན་ཅིག་འདུག་ད་ཕག་ཏོ་སྤྱན་ཆབ་ཤོར་ཅེས་མ་ནི་མདུན་ལ་ད་ཁོང་ད་དྲག་པོའི་མཛད་པ་དྲག་པོ་ཡིན་མཁན་ཙོགས་བཏུམ་སྟེ་ནག་པ། ད་ཡིན་ན་ཕག་ཏོ་ཁོང་མ་དེ་ཟུམ་ཐུགས་བསམ་འཁོར་ཏེ་ཁོང་བླ་མ་མར་པ་ཁོང་རང་ཡང་སྤྱན་ཆབ་ཤོར་ར་ཅིག་འདུག་མིག་ཆུ་ཤོར་ར་ཅིག་འདུག་པ། དེ་ནས་ད་ཡང་དེ་ཚོའི་ཕྱག་ལས་མཛད་དེ་ཡོད་ཟ་ནས་དེ་ནས་ད་ཕྱག་ལས་མཛད་དེ་ཡོད་པ་སང་ནི་ད་སྔར་ལ་ཡོད་མཁན་ནི་དམག་དཔོན་ཆེ་ཆེ་སོང་སྟེ་དམག་ཧྲམ་ཏེ་ཟུར་མོ་ཡོང་མཁན་ཅིག་འདུག་དེ་ནས་དེ་ཡུལ་མ་བཞུགས་ཤག་ད་འུ་ཚོའི་ཟུར་མོ་ཧྲམ་ཏེ་ཡོང་སྟེ་ཉན་ན་མི་རག་ད་རབ་བྱུང་ན་ཆོས་ས་ལ་མཛད་རོགས་ཞུ་རོགས་བྱེད། དེ་ནས་མ་ནས་དེ་མ་ཡོང་ན་ཡང་དེ་ནས་དམག་དེ་ཙེག་མ་སོད་བར་དུ་དམག་དེ་ཙེག་མ་རྒྱལ་བར་དུ་ཙེག་ངལ་གསོས་ཏེ་ད་ཆོག་ཅེས་ཟེར་ཏེ་གནང་བ་ཞིག་ཞུ་རོགས་བྱེད་ཞུས་ཀྱག་ཡུམ་མ། ཡུམ་ཡང་འོ་དེ་ང་བླ་མ་མར་པ་ས་གནང་བ་ཞུ་སྐྱོད་ཀྱག་གནང་བ་ཞུས་ཏེ། དེ་ནི་ད་ཆོས་ནི་ཁྱོད་རང་ཁར་མ་ཚར་མ་ཚར་ཚུག་པ་ཁྱོད་རང་ཆོས་མི་ཡོང་། འོ་ད་གལ་ཏེ་ལས་ནུས་ན་ནི་ཁྱོད་རང་ཙམ་ཐུབ་ཐུབ་ཅོས། ད་མ་ལས་ཐུབ་ཅེས་མེད་ན་ནི་དེ་ནི་འོ་ད་ཅི་ངལ་གསོས་ཏེ་ད་ཅི་མ་ནི་དེ་ནི་ཡང་གཞན་ཅང་ཐབས་ཤེས་མེད་ཀྱག་གསུངས་ཀྱག་དེ་ནི་ཡུམ་ཡང་དེ་ནི་ད་ཁྱོད་རང་འོ་མ་ཁ་དེ་ཙེག་མ་རྒྱལ་ཚུག་པ་ངལ་གསོས་ཏེ་འདུག་གསུངས་ཀྱག་དེ་ནི་དེ་ཚུག་པ་ད་ཡུམ་ཡང་འོ་མ་ཁར་ཇི་ཞིམ་པོ་ཙོགས་མ་ཁར་ཇི་བཅུད་ཆེན་མོ་ཙོགས་འོ་དེ་ཟུག་སལ་ཏེ་ནི་ཞག་ཁ་ཅིག་ངལ་གསོས་ཏེ་བསྡད་པ་དེ་ནི་དེ་ཟ་ནི་མ་ནི་ད་ཆོས་མི་ཐུབ་ཅེས་ཟེར་ད་ཁོ་སེམས་ཚེར་ཞིག་མ་ནི་གཞན་མ་སྐྱིད་པོ་ཚོར་རན་གྱི་འདུག་དེ་ནི་ཞག་ཁ་ཅིག་ནི་ཡང་མ་ང་ནི་ད་མ་ཁ་བ་ན་ཙེ་རྒྱལ་རྒྱལ་ཏེ་དེ་ནི། རྒྱལ་ཟེར་ནས་དེ་ནས་ཡང་བླ་མ་སྐྱོད་དེ། དེ་ནས་བླ་མ་སྐྱོད་དེ་ཡང་ཆོས་སི་སྐད་ཆ་ནི་ཅང་མི་བྱེད་དོ་ཡང་སོང་ཅོ་གི་ན་མི། ད་དུས་ཆེན་ཡང་ཁྱོད་རང་ཁ་རེ་ལས་གོ་འོ་ཅོ་ཅེས་ཟེར་ད་དུས་ཚོད་རན་སོང་སོང་ཀྱག་དེ་ནས་ཁོ་ཡང་ཡང་ད་དེ་ཁ་རེ་ལས་གོ་འོ་ད་ཅོ་ཅེས་ཟེར་གྲབས་ཅེས་ཟེར་ནས་ད་ཡུལ་མི་སོང་བ་ཚོ། ད་ང་དང་གཉིས་ཀྱི་ད་བླ་མ་སྐུ་མདུན་ནས་ཆོས་ཐོབ་ཅེས་སི་ཐབས་ཤིག་ཅོ་ཡིན་གསུངས་ཀྱག་དེ་ནས་ཁོང་གཉིས་ཀྱིས་ད་གྲབས་བཅོས་ཏེ་ཁོང་གཉིས་ཀྱིས་ད་སྣ་ཁྲག་ཞིག་འཁྲབ་པ་ཀྱག་ད་སྣ་ཁྲག་ཟེར་ཅེས་མ་ན། སྣ་ཁྲག་ཙོགས་ཤིག་འཁྲབ་ཅེས་ཟེར་གྲབས་བཅོས་ཀྱག་ད་ཅི་སྣ་ཁྲག་ཅིག་འཁྲབ་ཀྱག་ཞུ་ན། དེ་ནས་རྗེ་བཙུན་མི་ལ་རས་པས་ཁོང་ངི་ཕའི་སྒྱེའུ་ཆུང་ཆུང་ཞིག་བཅོས་ཏེ། དེ་ནས་དེ་ཀ་ཕའི་སྒྱེའུ་དེ་ཀ་ཁོ་རང་དཔེ་ཆ་ཅིག་ཡོད་ཀྱི་འདུག་དཔེ་ཆ་དེ་བསྡམས་ཏེ་ད་ཆ་ཅེས་སི་ཨ་ཟུག་བཅོས་ཀྱི་འདུག་དེ་ནས་ཆ་ཟ་ནས་ཡུལ་མི་དང་ཅི་ལོ། ཆ་མ་བཅུག་མཁན་ཙོགས་བཅོས་ཏེ། ད་ཇུ་ཇུ་མ་ཆ་ད་བླ་མ་བླ་མའི་ཆོས་ཞག་ཞིག་ས་རག་ཁྱོད་རང་ཙེག་སྡོད་ཟེར་ཙོགས། འོ་དེ་ནི་ཅི་ལོ་མ་ཆ་ངས་བླ་མ་ཞུ་རོགས་བཅོ་ཡིན་ཟེར་ཙོགས། ད་དེ་ཚོ་གི་ཟེར་ཏེ་ཙེག་ཅི་ལོ་བླ་མ་མཐོང་ས་ཞིག་གི་དེ་ཚོ་བཅོས་མཁན་ཅི་ལོ་ཁོ་གཉིས་དེ་ཚོ་འཁྲབ་སྟེ་སྣ་ཁྲག་ཙོགས་འཁྲབ་སྟེ། མ་ནུ་ད་ང་ཆ་ཟ་ཙོགས་ཟེར་ཡང་ཅི་ད་རྗེ་བཙུན་མི་ལ་རས་པས། དེ་ནི་བླ་མས་ཟེར་ག་ཅིག་ཁྱོད་ཡིན་ཟེར་ཅི་བཅོ་ཨ་གསུངས་ཀྱག་འོ་དེ་ནི་ཡུམ་མེ་བླ་མ་བཅོས་ཀྱག་ད་དུས་ཆེན་ཁོ་ནི་ད་དང་པོ་མགོ་མ་ས་ཐག་རིང་པོ་ཞིག་ནས་བླ་མ་ཉེ་རང་སྐུ་མདུན་ལ་དེ་ནི་ཆོས་ཞུ་བ་ཡོངས་ཏེ་ལགས། དེ་ནི་ཉེ་རང་ནི་དེ་ནི་ཆོས་མི་སལ་ཅེས་སི་ཁ་ཐོག་ག་དེ་ནི་བཀའ་བཀྱོན་རྐྱང་རྐྱང་སལ། འོ་ཕྱག་འབེབས་རྐྱང་རྐྱང་མ་གཏོགས་ཆོས་ནི་ཅི་ཡང་མ་སལ། མ་སལ་བ་སང་ད་ཁོ་ཆོས་མེད་དུ་ད་ཤི་ཅེས་འདུག་བསམ་སྟེ་ཁོ་རང་དེ་ནི་འོ་དེ་ཚོ་དོགས་པ་སྐྱེས་ཏེ་ད་བླ་མ་གཞན་རྩ་ལ་ཆ་རུག་དེ་སོང་པ་སང་ངས་མ་ཆ་ཟེར་ཏེ་ཁོ་འོ་བཀག་ག་ཞུས་ཀྱག་ངས་མ་ཆ་ཟེར་ཏེ་ཁོ་བཀག་ག་ཞུས་པ། འོ་ད་ངས་ཧ་གོ་ཧ་གོ་ཧ་གོ་ཟེར་ཏེ་བླ་མ་ཕི་ལོག་ཐོན་ཏེ་སྐྱོད་མཁན་ཅིག་འདུག་ཕི་ལོག་ཐོན་ཏེ་སྐྱོད་དེ། དེ་ནས་རྗེ་བཙུན་མི་ལ་ཁོང་འགྲམ་ལྕག་མེ་འབར་ཤེས་ཤིག་བཏང་མཁན་ཅིག་འདུག་འགྲམ་ལྕག་མེ་འབར་ཤེས་ཤིག་བཏང་། དེ་ནས་བླ་མ་མར་པས་གསུངས་ཀྱག་ཁྱོད་རང་མགོ་མ་ང་ས་སླེབས་ཟ་ནས་ཁྱོད་རའི་ལུས་ངག་ཡིད་གསུམ་ང་ལ་ཕུལ་ཚར་ཏེ་ན་དེ་སོང་པ་སང་ད་ཁྱོད་ག་རུ་ཆ་གསུངས་ཀྱག་ཁྱོད་རང་ངོ་མ་བཅོས་ན་ཁྱོད་རང་ལུས་ངག་ཡིད་གསུམ་ང་དབང་ཆ་ཡོད་པ་སང་ཁྱོད་རང་ལུས་ངག་ཡིད་གསུམ་དུམ་བུ་བརྒྱ་གཏུབ་ན་ང་རང་ཐབས་དེ་ན། ད་གལ་ཏེ་ཁྱོད་རང་ཨི་ནི་དོན་དེ་ཆ་ཡོད་ན་ཡང་དེ་ནི་ངའི་ནང་ནས་ཕེ་ཁུར་ཏེ་ཆ་ཅེས་སི་རྒྱུ་མཚན་ཅི་ཡིན་ཤོད་གསུངས་ཀྱག་ དེ་ནི་མ་ནི་དེ་གསུངས་ཏེ་དེ་ཚོ་བཀའ་བཀྱོན་སལ་ཏེ་དེ་ནི་མ་ནི་འགྱེལ་འགྱེལ་ཚུགས་པ། ད་འགྲམ་ལྕག་ཡིན་འགྲོ་ད་ཅིག་རྡོ་ཅུང་ཡིན་འགྲོ་བེར་ཁ་ཁོ་དེ་ཡིན་འགྲོ་མ་ཧྲན་ཏེ་རྡུང་མཁན་ཅི་ད། ད་དེ་ཚོ་གི་ཧྲན་ཏེ་རྡུངས་པ་སང་དེ་ནི་ཁོང་ངི་ད་ད་ཅི་ཕེ་ཞིག་ཁུར་དུ་རྒྱབ་པ་དེ་ཡང་འཕྲོག་སྟེ་དེ་ནི་ནང་མར་པ་ནང་ཁོ་སྐྱོད་མཁན་ཅི་ད། དེ་ནི་མ་ནི་རྗེ་བཙུན་མི་ལ་རས་པ་ཁོང་ནི་ད་སེམས་ཕམ་མ་ཧྲན་ཏེ་སེམས་ཕམ་སྐྱེས་ཏེ། དཔེར་ན་ད་བུ་གཅིག་པུ་ཤི་བའི་མ་ལྟ་བུའི་ཨ་ཟུག་སྡུག་བསྔལ་བྱུང་གསུངས་འདུག་ད་ག་ད་དཔེར་ན་ཨ་མ་གཅིག་བྱས་དེ་ནི་བུ་གཅིག་མ་ནི་མེད་ན་དེ་བུ་དེ་ཤི་སོང་ན་ཨ་མ་དེ་སྡུག་བསྔལ་ཙམ་ཞིག་མི་འགྲོ། ད་དེ་ཙོགས་སེ་སྡུག་བསྔལ་ཧྲན་ཏེ་བྱུང་གསུངས་མཁན་ཅི་ད། དེ་ནི་ད་ཅི་ཡུམ་ཁོང་གཉིས་ཀ་ནི་སྔ་ལ་ད་ན་ཁྲག་ཁྲ་བའི་ནང་དུ་ཁོང་རང་གཉིས་ཀ་ད་བྲོས་ཡོད། དེ་ནི་བླ་མ་ཁོང་རང་གཟི་བརྗིད་ཆེན་མོ་སོང་པ་སང་དེ་ནི་ཅི། ཁོང་རང་ད་མ་བཟོད་ད་དེ་ནི་ཁོང་རང་ཡང་ནང་དུ་ལོག་སྟེ་ངུ་ཡིན་ཅེས་བཞུགས་མཁན་ཅི་ད། དེ་ནི་ད་ཡུམ་མེ་ཡང་སོང་ཅི་འདུག་ད་གནས་སྐབས་ཤིག་ང་ད་ཐབས་ཅི་བཅོས་ན་ཡང་བླ་མ་བླ་མས་ཁྱོད་རང་ཆོས་སལ་གྱི་མི་ནུག་ཡིན་ན་ཡང་ད་ཁྱོད་རང་ཞག་ཞིག་ཁྱོད་རང་ཏན་ཏན་སལ་ལ་ནོག་དེ་སོང་པ་སང་། ད་དེའི་ཚུགས་པ་ངས་ཁྱོད་རང་ཅིག་ཆོས་ཤིག་བཏང་ཡིན་གསུངས་ཏེ་དེ་ནི་རྡོ་རྗེ་ཕག་མོ་སྒོམ་ཐབས་ཤིག་ཟེར་མཁན་ཅིག་འདུག་དེ་ནི་ད་ཁོང་དེ་རྡོ་རྗེ་ཕག་མོ་སྒོམ་ཐབས་དེ་དེ་ནི་ཁོང་ཉམས་ལེན་མཛད་མཁན་ཅིག་འདུག་ཉམས་ལེན་བཅོས་པ་ཡིན་ན་ཡང་ཉམས་མྱོང་ཅང་མ་སྐྱེས་ཀ་མ་སྐྱེས་ཡིན་ན་ཡང་སེམས་ལ་མ་ཧྲན་ཏེ་ཕན་གསུངས་འདུག་སེམས་ལ་མ་ཧྲན་ཏེ་ཕན་ཀྱག་དེ་ནི་སེམས་ལ་མ་ཧྲན་ཏེ་ཕན་པ་དེ་ད་དེ་ཡུམ་མི་བཀའ་དྲིན་ཡིན་བསམ་སྟེ། ཡུམ་ནི་བཀའ་དྲིན་འོ་ཅིག་འཇལ་ཅེས་དང་། དེ་ནི་བླ་མ་ཁོང་རང་བླ་མའི་ཡུམ་ཡིན་པ་སང་ད་སྡིག་པ་དག་ཅེས་སི་ཕི་ཡ། དེ་ནི་ད་ཡུམ་མི་ལས་ཀྱི་ཚང་མ་ད་ཅི་འོ་མ་བཞོ་ཅེས་བ་སི་འོ་མ་བཞོ་ཟ་ནི་ཡིན་འགྲོ་ད་ཅི། ཡང་ན་ཡོ་ངོ་ཟ་ནི་ཡིན་འགྲོ་ད་མདོར་ན་ཡུམ་མི་ཕྱག་ལས་ཤིག་ཡིན་ན་དེ་ཚང་མ་ཁོང་ཡ་ཏོ་མཛད་ལ་ཅི་ད། དེ་ནི་ད་ཁོང་གནས་སྐབས་ཤིག་ཁོང་ད་དེ་ཟ་ནི་ཁོང་ཐུགས་བསམ་ཞིག་འཁོར་ཀྱག་ད་ཏན་ཏན་ལ་བླ་མ་གཞན་ཅིག་རྩ་ལ་ཆ་དགོས་ཤེས་འདུག་བསམ་སྟེ་ཁོང་ཐུགས་བསམ་ཞིག་འཁོར་ཀྱག་ཡིན་ནའང་དེ་ནི་ཁོང་བསམ་བློ་རྒྱ་ལ་ཞིག་བཏང་ཅིག་ད་ཚེ་གཅིག་ལུས་གཅིག་ལ་སངས་རྒྱས་ཤིག་ཟེར་དེ་ནི་གདམས་ངག་ནི་བླ་མ་མར་པ་ཁོང་མ་ནི་གཞན་མ་སུའང་མེད་ཅི་འདུག་བླ་མ་གཞན་མ་སུའང་མེད་མཁན་ཐག་ཆོད་དེ་འདུག་དེ་སོང་པ་སང་ད་ད་ལན་ཚེ་འདི་ཁོ་རང་དེ་ནི་སངས་རྒྱས་སི་གོ་འཕང་མ་ཐོབ་ན་ནི་སྐྱེ་བ་ཕྱི་མ་ནི་མ་ནི་ངན་སོང་བ་ཆ་ཅེས་སི་ལས་ནི་ངས་བསགས་ཚར། དེ་སོང་པ་སང་ད་ཆོས་ཐོབ་ཅེས་སི་ཕི་ཡ་ནི་ནཱ་རོ་པའི་དཀའ་བ་དེ་ཙམ་ཞིག་སྤྱད་དེ་དེ་ནི་ད་ནཱ་རོ་པ་བླ་མ་མར་པའི་དཀའ་བ་ཙུག་ཞིག་མཛད་དེ་དཀའ་སྤྱད་ཙུག་ཞིག་མཛད་དེ་ཡོད། དེ་ཙོགས་སི་དཀའ་སྤྱད་ངའང་བཅོས་ཏེ་དེ་ནི་བླ་མ་མར་པ་ཁོང་ཐུགས་མཉེས་ཅེས་ཤིག་ག་ན་བཅོ་ཡིན་བསམ། ཐུགས་མཉེས་ཅེས་ཤིག་བཅོས་ཏེ་དེ་ནི་གང་ལྟར་བླ་མ་མར་པ་ཁོང་སྐུ་མདུན་ལ་གདམས་ངག་ཐོབ་བཅུག་སྟེ་དེ་ནི་གདམས་ངག་བསྒོམས་ཏེ་འོ་ཚེ་འདི་ཉིད་ལ་སངས་རྒྱ་ཅེས་ཤིག་ག་ན་མེད་བཅོ་ཡིན་བསམ་སྟེ་ཡང་ཡང་བསྐྱར་སྒོ་ནས་ས་དང་རྡོ་འཁྱེར་ལེན་ཅེས་ཡང་ཁང་པ་ང་ནི་ད་སྲེག་ཅེས་སི་འཕྲོ་ལུས་ཏེ་ཡོད་མཁན་ནང་དེ་ནི་ཡང་སྲེག་ཡིན་བཞུགས་ཚར་ཡིན་ཅེས་འདུག་འོ་ད་ཡི་ཚུགས་པ་ད་ཡིན་ཐུ་ལ་ཡང་ཐུ་རེ་ཞུ་ན་དེ་ནི་ཡི་ག་མཚམས་བོར་ཏེ་ཡ་ཇུ། དེ་ནི་བསྔོ་བ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག་ཟེར་ཏེ་ད་རྗེ་བཙུན་མི་ལ་རས་པའི་རྣམ་ཐར་ཉན་པའི་དེ་ནི་དགེ་བའི་རྩ་བ་འདི་གཙོས་པའི་དེ་ནི་གང་ལྟར་དགེ་བ་ཐམས་ཅད་སེམས་ཅན་ཐམས་ཅད་ཀྱི་དོན་དུ་དེ་ནི་རྫོགས་པའི་སངས་རྒྱས་ཐོབ་ཅེས་སི་ཕི་ཡ་ཡོངས་སུ་བསྔོ་བར་བགྱིའོ་བསམ་སྟེ་དེ་ནི་བསྔོ་བ་མཛད། ཡ་བཀའ་དྲིན་ཆེ།